ܗܘܝ ܠܗ ܡܫܝܚܐ ܚܕ ܐܢܫܐ ܕܗܘܐ ܡܟܝܟܐ. ܚܬܡ ܠܗ ܡܫܝܚܐ ܐܘܢܓܠܝܘܢ ܕܝܗ ܕܐܡܝܪܗ: ܡܢܝ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܘܗܘ ܕܡܟܦ ܠܗ ܓܢܗ ܒܬ ܦܐܫ ܡܘܪܡܐ. ܗܘܝܬ ܗܫܝܪ، ܠܐ ܚܫܒܬ ܓܢܘܟ ܝܘܬ ܚܕ ܡܢܕܝ، ܘܠܐ ܚܫܒܬ ܓܢܟܝ ܝܬܘܢ ܚܕ ܡܢܕܝ، ܘܠܐ ܐܢܐ ܙܐ. ܪܒܐ ܡܢܝܗܝ ܡܘܪܡܐ ܠܗܘܢ ܓܢܝܗܝ ܘܡܪܘܡܐ ܠܗܘܢ ܓܢܝܗܝ. ܐܕܝܘܡ ܐܙܠܬ ܚܦܪܬ، ܐܘܦ ܥܦܪܐ ܠܐ ܡܫܟܚܬ ܠܗ. ܓܪ̈ܡܐ ܕܝܗܝ ܣܦܝܣܐ ܝܢܐ. كبرياء ܕܝܘܟ ܗܝܟ ܕܘܟܐ ܠܐ ܡܡܛܝ ܠܘܟ. ܐܢܐ ܘܐܢܬ، ܚܕ ܐܢܫܐ ܡܟܝܟܐ ܘܚܕ ܐܢܫܐ ܪܡܐ، ܬܪܘܢܬܢ ܐܪܥܐ ܒܬ ܒܠܥܐ ܠܢ. So ܗܘܚ ܗܫܝܪ، ܪܚܩܢܚ ܡܢ كبرياء، ܨܠܚ: ܝܐ ܡܪܝܐ، ܪܡܘܬܐ ܘܚܩܪܐ ܘܫܘܗܪܐ ܘܪܘܡܪܡܐ ܐܠܘܟ ܝܠܗ ܚܫܝܚܐ ܐܚܟܝ ܝܐ ܡܪܝܐ. ܗܝܪܢ، ܗܝܪܢ ܝܐ ܡܪܝܐ، ܡܠܝ ܠܢ ܡܢ ܛܝܒܘܬܐ ܕܝܘܟ، ܕܗܝܟ ܥܕܢܐ ܓܘ ܬܚܡܢܝܬ̈ܐ ܕܝܢ كبرياء ܠܐ ܐܣܩ، ܕܝܠܗ ܕܪܩܘܒܠ ܕܪܙܝܐ ܕܝܘܟ ܝܐ ܡܪܝܐ. ܣܒܒ ܚܪܬܐ ܕܚܪܬܐ، ܟܠ ܒܪܟܐ ܒܬ ܒܪܟܐ ܩܐ ܡܫܝܚܐ، ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܡܫܝܚܐ، ܩܐ ܚܩܪܐ ܕܐܠܗܐ ܒܒܐ. So ܚܩܪܐ ܝܠܗ ܐܚܟܝ ܩܐ ܕܝܗ. ܐܡܝܢ.